ບາຍດີພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງພູມ Channel ເນາະ. ມື້ນີ້ກະຊິມາຕາມແນວທາງພີ່ນ້ອງຄືເກົ່າເນາະ ສຳລັບຫວຍລາວສະຕາເນາະຄັບເນາະ ຂອງງວດວັນທີ 7 ເນາະພີ່ນ້ອງເນາະ 7 ມົກກະລາ 68 69 ເນາະພີ່ນ້ອງເນາະ. ມາເບິ່ງຜົນມັນອອກນຳກັນເລີຍພີ່ນ້ອງ ສຳລັບລາວສະຕາເຮົາມື້ນີ້ເນາະພີ່ນ້ອງ. ຂ້າງບົນ 166 ຂ້າງລ່າງເນາະ 71 ພີ່ນ້ອງ. ເສຍດາຍບໍ່ພີ່ນ້ອງ ເຂົ້າແຕ່ເດັ່ນເນາະ ແຕ່ວ່າບ່າວເຈາະບໍ່ເຂົ້າເນາະພີ່ນ້ອງເນາະ. ນີ້ເຂົ້າເດັ່ນ 71 ແຕ່ວ່າເຈາະບໍ່ເຂົ້າພີ່ນ້ອງ 73 74 76 79 ເນາະ ແຕ່ວ່າມັນອອກ 71 ພີ່ນ້ອງ 76 ອອກ 66 ພີ່ນ້ອງເອີຍ ອອກເບິ້ນເນາະພີ່ນ້ອງເນາະ ອອກເບິ້ນນີ້ກໍເບິດແລ້ວພີ່ນ້ອງ. ເພາະສະນັ້ນເຮົາກໍໄປກັນຕໍ່ເນາະຄັບເນາະ ບັດນີ້ງວດວັນທີ 8 ເດີພີ່ນ້ອງເດີ ບັດນີ້ສຳລັບລາວສະຕາເນາະ ຕາມກັນຕໍ່ເລີຍພີ່ນ້ອງ ງວດວັນທີ 8 ມົກກະລາເນາະຄັບເນາະ. ບ່າວກໍໃຫ້ເພື່ອເປັນແນວທາງເນາະພີ່ນ້ອງເນາະ ມີເຂົ້າມີຫຼຸດພີ່ນ້ອງ. 8 69 ລາວ ລາວສະຕາເນາະພີ່ນ້ອງເນາະ. ນີ້ເດັ່ນເຂົ້າ ແຕ່ວ່າເຈາະບໍ່ເຂົ້າເນາະ ສ່ວນມື້ວານນີ້ກໍແຕກສາມໂຕໂຕດເນາະ ເດັ່ນກໍເຂົ້າ ມື້ວານນີ້ກໍວ່າເຈາະບໍ່ເຂົ້າຄືກັນເນາະ ມື້ນີ້ກໍເດັ່ນເຂົ້າ ເຈາະບໍ່ເຂົ້າອີກພີ່ນ້ອງ. ກໍມາເບິ່ງເດັ່ນນຳກັນເນາະ. ມາເບິ່ງເດັ່ນນຳກັນເນາະພີ່ນ້ອງເນາະ ສຳລັບລາວສະຕາເຮົາ ງວດວັນທີ 8 ເນາະພີ່ນ້ອງ ສຳລັບເດັ່ນເນາະ ເດັ່ນໃຫ້ 4 ກັບ 5 ເດີພີ່ນ້ອງ ເດັ່ນ 4 ກັບ 5 ເດີພີ່ນ້ອງເດີ. ດຽວມາຕົວເລກກະເປັນພຽງແນວທາງເນາະຄັບເນາະ ເດັ່ນ 4 ກັບ 5 ກໍມາຈັບຄູ່ນຳກັນເລີຍພີ່ນ້ອງ ບາດນີ້ 41 46 47 49 51 56 7 59 ສາມໂຕພີ່ນ້ອງ 845 ເພາະວ່າບ່າວບໍ່ໄດ້ຈັບ 48 58 ໃຫ້ເນາະ ກໍເລີຍໃຫ້ໃນຊຸດສາມໂຕເດີພີ່ນ້ອງເດີ ກໍເອົາໄປຕັດເອົາເດີພີ່ນ້ອງ. ສຳລັບເດັ່ນເນາະ ໃຫ້ເດັ່ນ 4 ນີ້ເດີພີ່ນ້ອງເດີ ນີ້ກໍເປັນພຽງແນວທາງເນາະ ສຳລັບຫວຍລາວສະຕາເນາະ ງວດວັນທີ 8 ເນາະພີ່ນ້ອງເນາະ. ຢ້ຳວ່າຕົວເລກກະເປັນພຽງແນວທາງເດີພີ່ນ້ອງເດີ ມີເຂົ້າມີຫຼຸດເນາະ ມັກກໍຕາມ ບໍ່ມັກກໍເລື່ອນຜ່ານເນາະພີ່ນ້ອງເນາະ. ບ່າວກໍໃຫ້ເພື່ອເປັນແນວທາງເນາະພີ່ນ້ອງເນາະ ຕົວເລກມີເຂົ້າມີຫຼຸດເນາະພີ່ນ້ອງເນາະ. ສຳລັບຄລິບນີ້ເນາະ ກໍຝາກພີ່ນ້ອງພຽງສ່ຳນີ້ເນາະ ຢ່າລືມກົດໄລ ກົດແຊ ກົດຕິດຕາມຊ່ອງບໍ່ພູມ Channel ນີ້ເດີພີ່ນ້ອງເດີ. ສຳລັບຄລິບນີ້ກໍສະບາຍດີຄັບ.